ମୁଁ ଆସି ଯାଇଛି ଜଙ୍ଗଲରେ ଛାତି ଛତୁ ବେଟବା ପାଇଁ ତୁମକୁ ବି ଦେଖାଇବି। ଛାତି ଦେଖିଲ, ଛାତି ଏଇଠି ଅଛି ବାଉଁଶ ଛାତି। এইটা ନେଇକିନା ଆମେ ରୋଷେଇ କରି ଖାଇବୁ। ଆଉ ଯିଏ ଦେଖିନ ଜାଣିନ ଆସନ୍ତୁ ଆମ ପଟେ କେବାଲ ବୁଲିବାକୁ ଆସନ୍ତୁ। ଛାତି ଗୋଟେ ଥର ଖାଇକିନା ଯାଆନ୍ତୁ। ଆଜି ମସ୍ତ ରୋଷେଇ କରି ଖାଇବି ଆଉ ରଖିବି। ପୁଣି ଏପଟେ ଅଛି ଆସ, ତମେ ବି ଦିନେ ନା ଦିନେ ଛତୁ ବେଟି ନିଅ। ଛତୁ ଶାଗ ଯଦି ଗୋଟେ ତ ଖାଇଥିବ ନା, ଆଉ ବୁଲି ପାରିବେ ନାହିଁ। ଆଉ ଥରେ ଖାଇବାକୁ ଇଚ୍ଛା ଲାଗିବ। ବାଉଁଶ ଛତୁ ବହୁତ ଭିତରେ ଅଛି ରେ ଭାଇ, କ'ଣ କରବା। अरे यार ना अंदर है। देखो भाई माने एडी भी छतु अच्छी। देखो देखौची एटा भी छतु नौची। आज मस्त रोषेई करिकिना खाइबी। आउ हेलो फ्रेंड्स, देखिल एटा छतु बाउंस छतु। तमे भी आस, गोटे दिन आम गाँ को आस, बाउंस छतु खाइकिना जाओ। बाउंस छतु खाइकिना जाओ मतलब नहीं है, बाउंस छतु नहीं किना रोषेई करी खाओ। ओके बाय।